ይትነበብ ኃጥእ በዘያስሕት ርእሶ። አልቦ ፍርሃተ እግዚአብሔር ቅድመ አዕይንቲሁ። እስመ ጸልሐወ በልሳኑ ሶበ ትረክቦ ኃጢአቱ ይጸልኣ ቃለ አፉሁ ዐመፃ ወጕሕሉት። ወኢፈቀደ ይለቡ ከመ ያሠኒ ወሐለየ ዐመፃ በውስተ ምስካቡ። ወቆመ በፍኖት እንተ በኵሉ ኢኮነት ሠናይተ ወኢይትሀከያ ለእኪት። እግዚኦ በሰማይ ሣህልከ ወጽድቅከኒ እስከ ደመናት ወርትዕከኒ ከመ አድባረ እግዚአብሔር። ኵነኔከ ዕሙቅ ጥቀ ሰብአ ወእንስሳ ታድኅን እግዚኦ። ወበከመ አብዛኅከ ምሕረተከ እግዚኦ ደቂቀ እጓለ እመሕያው ይትዌከሉ በታሕተ ክነፊከ። ወይረውዩ እምጠለ ቤትከ ወትሰቅዮሙ ፈለገ ትፍሥሕትከ። እስመ እምኀቤከ ነቅዐ ሕይወት በብርሃንከ ንርአይ ብርሃነ። ስፋሕ ምሕረተከ እግዚኦ ላዕለ እለ የአምሩከ ወጽድቀከኒ ለርቱዓነ ልብ። ኢይምጽአኒ እግረ ትዕቢት ወደኃጥእ ኢይሁከኒ ህየ። ይወድቁ ኵሎሙ ገበርተ ዐመፃ ይሰደዱ ወኢይክሉ ቀዊመ።